ကျွန်တော်ကိုယ်ရေကိုလောင်းရေကိုသွားတော့ဒါလည်းအဲ့ဒီကတည်းကလာပါကြည့်ပြင်းကတကယ်ကတည်းကမလန့်ဘူးဘူးမလို့ဘူးလေနော်ဟာမင်းကျက်စပ်စပ်ပါတော့ကျေကွန်တော့ရောက်လေပြီအဲ့နဲ့ပဲတို့ရ ပဲလာမရှင်အခုဆုံးတော့ကျွန်တော်တို့တွေခြေဆောင်းရအောင်တော့ရောက်လာပါပြီကျွန်တော်တို့တရားနေပြီးတော့ဒါဆိုင်ကနေထက်သွားရအောင်ပါဟုတ်ဟိုးမှာရေတကူရုပ်လမ်းမြင့်နေရပါရှင်တရားမြင်ရတာတော့အရန်လာနေတယ်ရှင်မနာမိုးရေရွာနေလို့မသွားရတော့ဘူးထင်ပြီးတော့စိတ်မကောင်းဖြစ်နေတာရှင်အခုမိုးကလည်းတိတ်ပါပြီနေပြန်ပွင့်လာတယ်မိုးရွာလိုက်တော့နာပို့ပြီးတော့ကောင်းသွားသေးတယ်ရှင်ဖုန်လုံးကမထားတော့ဘဲနဲ့ဖ
ท่านแกมาท่านแกเรามาบ่อ๋อถ้าส่วนชื่อล้างชาวเราไหมทรักเองแล้วเราชื่ออะไรบ่มาอ่ะคุณน่ะพาลงเราชื่อไหมล้างชาวเราเราจะมาบ่อ่ะส่วนโอ้โหมีเด็ดซะเนี่ยเนี่ยชาวเองเนาะสังฆามณีเราเนาะเนี่ยเราเนี่ยเนี่ยชาวเองมณีนี่ใส่เราจะมาที่นี่ชาวเองเนาะนายวัดนายวัดเราจะจำดีๆแล้วนะโอ้เอาแล้วอ๋อเดี๋ยวไปเอาเดี๋ยวไปในตัวมาอ๋อ ไปเดี๋ยวไปเดี๋ยวเอาจมารู้ดิสังเกตเลยว่าหัวมาเย็ดหาแกไปแล้วอะกูด่าทรัคเกอร์ลานจ้างตายจมารู้ลานช่องตัวเอามาใช่จมารู้คุณน่ะสังเกตสิ่งอะไรขันซ้ายเจอส่วนเนาะสังเกตเลยที่พี่แกเลยไปแล้วชูมียงเลยจ้างนี่ไปแล้วลากเกอร์เลยไปแล้วเลยจม่า ชัวร์เลยเดี๋ยวพี่แกจะลาสุดแล้วรู้เปล่าไหมลาได้ขี้ยาแฟนชาสันเนี่ยทำไมที่แกอยู่ยังคงเส้นเลือดชาวบ้านเลยใช่ไหมรู้เปล่าเลยจ้ะว่าเวียนนี่รู้ปูดลายยืนกุ้งจิ๋วแล้วมีลายได้แล้วมีลายได้ปูดลายยืนกุ้งอยู่ยาวต้นเมื่อสุดเลยไอ้ที่อติวิลายรู้เปล่าไหมปูไปรู้เลยเปล่าเลยรู้ปูไปรู้เลยจิ้งคงเส้นเลือดชาเลยใช่ Trucking lain cawar esok memeh. Jangan ibu bawa ujian, esok memeh. Cuma tu deh. Lada trucking lain cawar dah. Total tu ye je yang mah. Pin tu ye je yang mah cawar asal. Tapi long kau ni, tuan esok memeh. Cuma tu aku tuan yang memeh di pondok lain kunci asal. Cium yang ada cium esok memeh. ตัวเยจีสีแดงลงไปเป็นต้องเสียในลิซเซ่ที่สีแดงเช่นแต่กูรู้มีโอชินในได้เช่นส่วนเนาะต้องไปได้ไปเล่าที่สีไปแล้วเยจีน้องว่าเนาะแต่สักก้าวการันตีอาทิตย์สีแดงลุติอาเลยเช่นเรื่องเยจีกุนจีที่นี่เอาเบี้ยวมาส่วนเนาะถ้ามาดูไปมีเยจีต่างไปพนัยจีว่าอุสุดาที่สามอย่างเยจีต่างไปมาสีไปแล้วตัวเป็นเลยไม่ได้เป็นเธอเป็นลีร่างเนี่ยจะมาสีได้เลยไปไป โอเคเสียบีเลยโอ้ทุกท่านท่านทุกอย่างไปละโจ้บีโอ้ต้องมาลองโจ้บีโอ้เอเซเอเซเราสวยต้องมาหนึ่งปงชิวัยบดีเนี่ยสวยต้องมาหนึ่งปงลองโจ้ได้สวยยาวขนาดนี้บีบอ่ะสิเราไปเจอบีอ่าโอ้ทุกท่านทุกอย่างไปละโจ้บีโอ้เอเซเอเซเราสวยต้องมาหนึ่งปงชิวัยบดีเนี่ยสวยต้องมาหนึ่งปงลองโจ้ได้สวยยาวขนาดนี้บีบอ่ะสิเราไปเจอบีอ่าโอ้ ชั่วโรคหน้าลากันเลยแล้วเนาะอาเซนไล่
အဆင်းအတက်လေးနဲ့ဆင်းလိုက်တက်လိုက်ပဲအခုဒီအရှိဆိုရင်တော့လုံးဝအဆင်းလိုက်မိတယ်ရှင်ကြတဲ့နေရာပြီရှင်ရေတခုကြီးနဲ့တော့တော်တော်လေးအောင်နီးလာပါပြီအဲကျမဒီရေတခုကြီးနဲ့ပတ်သက်ပြီးတော့ဒီရဒေသခံတွေပြောပြတဲ့ဒါဒနာကြီးဆန်းဆန်းပုံပြတခုလည်းသိထားရသေးတယ်ရှင်အဲ့ဒါကဘာလဲဆိုတော့အဲဒီရေတခုကြီးမှာဆိုရင်တဲ့ဒါထူဆန်းပြီးတော့တကိုးရှိတဲ့နှမင်းကြီးတစ်ပါးနေထိုင်နေတဲ့ဒါသူ့ဟိုတော့အဲဆောင်းတွင်ပိုင်းဒါမြူတွေထနေတဲ့အချိန်မြူတွေဆိုင်းနေတဲ့အချိန်အဲမနက်ခင်းပိုင်းအချိန်တွေမှာတောင်ဆိတ်တစ်ကောင်အတွင်နဲ့မြင်တွေ့ရတတ်တယ်တဲ့အဲပြီးတော့လေဒီမှာရှိတဲ့ဒေသခံတွေသိဆုံးသွားတဲ့အခါမှာအဲသူတို့ရဲ့ဝိညာဉ်တွေကဒါချင်းလို့မဆဲရလို့ခေါ်တဲ့အဲဘယ်လိုပြောမလဲဝိညာဉ်တွေနေထိုင်ရရဲ့ကိုသွားကြရတယ်လေရှင်အဲ့လိုသွားတဲ့အခါမျိုးမှာဆိုရင်လေဒီဘုံတလာရေတခွန်ကြီးရဲ့တောင်ထက်ရနေပြီးတော့ဖြတ်တန်းသွားလာရတယ်လေရှင်ဒါကတော့ဒီကဒေသခံတွေပြောပြတဲ့ပါဇက်ရဆိုရင်ပြောစကားတွေပါရေကုန်အဆင့်လေးရှိတဲ့နေရာကိုသွားမှာပါ။ကျမဒီကနေပြီးတော့ရေကုန်အဆင့်3ဆင့်တော့လှမ်းမြင်ရတယ်ရှင်။အိုးပေါ်မှာ1ဆင့်ပြီးတော့ဒီမှာဒုတိယဆင့်ပြီးတော့တတိယဆင့်ရေကုန်အဆင့်လေးကတော့ဟိုးဘက်အောက်နားလေးမှာရှိနေတာရှင်။ကျမတို့အဲ့ဒီကိုဒီကနေပြီးတော့ဆင်းပြီးတော့သွားကြရမှာရှင်။ကျမနဲ့တူတူလိုက်ခဲ့ပေးပါဦး။ဖြစ်တဲ့ဘုံတလာရေတခွန်ကြီးရှိရာစီကိုရောက်လာပါပြီဒီရေတခွန်ကြီးอ่ะဆိုရင်တော့ကျမတို့မြန်မာနိုင်ငံရဲ့တံမိုးမဖြတ်နိုင်တဲ့ခီးသွွားရင်းမြစ်တစ်ခုဖြစ်တယ်လို့ပဲတောတာတဘာဝရှုခဲလှပတွေနဲ့အတူရှင်တွဲပြီးရှိနေတဲ့ရေတခွန်ကြီးတစ်ခုဆိုရင်လည်းမမားပါဘူးကျမတို့ရောက်လာတဲ့အချိန်ကဒါရင်နေနေတဲ့အချိန်နဲ့ရှင်အခုတော့ရင်နေတဲ့အချိန်မှာတော့မှရေတခွန်ကြီးကတတော်လှနေတာရှင်ဒါရှင်များတဲ့အချိန်တွေမှာဆိုရင်တော့ဘလောက်တောင်လှလိုက်မယ်မသိဘူးရှင်။ကျမတို့တွေရေတခွန်ကြီးရဲ့အနည်းဆုံးနေရာထိသွားကြည့်ကြရအောင်ပါ။ဒီကနေ့လမ်းလျှောက်ရပြီလား။ရှာလေးကိုဆိုင်ကျတီးတီးနဲ့။ဒီမှာဆိုရင်ဒါထူးခြားပြီးတော့ထူးထုံးတယ်နော်။အဲ့တော့လို့ရပြီလားဒီဘက်ဆိုတော့တော့လောက်ချောင်းလိုက်ကြည့်စမ်းနိုင်နော်နိုင်လား